हेलो फ्रेंड, गुड मॉर्निंग। आज संडे हो गला न, संडे रे पूरा मस्ती कर छुआ मैंने, समस्ते भल मार धर झगड़ा है कि ना, समस्ते बाटे खेलुन बहुत पबजी रे। तो समस्ते आम दुई छुआ पागल, मोर बेटा हेतक पबजी नहीं खेले, से तो बहुत बड़ हलान। बाकी आम सान सान दुईटा बहुत पूरा पबजी रे पूरा मास्टर आन, मझियाटा तो पूरा मास्टर है पबजी थी खेलुचे। से तार मोबाइल हला तार से जानला तार खाना पीना हला से कि आ किछि नै। आम सानटा टिके चुलचुलिया है, टिके बदमाशी करसी। आउ आपण माने केनता अछन कहबे, मुई भल अछे। आज आमर घरे आज बिरयानी बना हेछे, मुई बिरयानी रो रेसिपी बना हेछे ने बना हो छे सॉरी बना हवाले रेडी सब करा हला न। मुई टिके लेट के गाधली, आज टिके लेट हे गला, गाधु गाधु लेट के टिके गाधली। ई टिके ऑफिस जेतले, तांगर काम थी, ऑफिस रो काम सारी के आसले न, ଘରେ ଅଛନ୍ ଏବେ। ଆଜି କାଲିଠାନୁ ନ୍ୟୁଜ୍ରେ ଆଇଲା ନ, ଆଜି ସକାଳୁ ବି ଆମେ ନ୍ୟୁଜ୍ ଶୁଣିଲୁ, ବାହାରୁ ଆମେ ହେତେ ଭଲସେ ନାଇଁ ଯେନ୍ତି। ଆମର ସୁନ୍ଦରଗଡ଼ ବି ପୁରା ବହୁତ ଷ୍ଟ୍ରିକ୍ଟଲି ଲକ୍ଡାଉନ୍ ହେବା, କାହିଁକି ସୁନ୍ଦରଗଡ଼ ଦୁଇଟା, ସୁନ୍ଦରଗଡ଼ ତ ନୁହେଁ, ରାଉରକେଲା ବିଶ୍ରା ଛକନୁ ଭିତରକେ ଗୋଟେ ଗାଁ, ହେଇ ହେଇ ଏରିଆରେ କେନ ବାହାରିଛେ, ବିଶ୍ରା କି ବିଶ୍ରା ବୋଧେ ହେ ଏରିଆରେ ବାହାରିଛେ ଦୁଇଟା କରୋନା। ସେ ହେଥିର୍ଲାଗି ଆଇଜିଏଚ୍ରେ ନେଇକି ରାଉରକେଲା ତାଙ୍କ ଭର୍ତ୍ତି କଲେନ, ହେଥିର୍ଲାଗି ସେ ଏରିଆ ତ ପୁରା ଘେରି ଦେଲେନ। ଆଉ ତାର ସାଙ୍ଗେ ସାଙ୍ଗେ ସୁନ୍ଦରଗଡ଼ ବି ବହୁତ ଜୋର ଷ୍ଟ୍ରିକ୍ ହେଲାନ, ଆସିଛନ୍ତି ବହୁତ ଷ୍ଟ୍ରିକ୍ରେ ସବୁ ଜିନିଷ କରାହେଉଛି, ବହୁତ ଦେଖିକି ଚଲି ଲାଗ୍ବା, ସବୁ ରାସନ ପତ୍ର ଆଣିକି ଫେର୍ ରଖି ଲାଗ୍ବା। ଆମେ ତ ଆଣିଥିଲୁ ଫେର୍ ସରି ଆଇଲାନ, ଆମର ତ ବଡ଼ ଫ୍ୟାମିଲି, ଯେନ୍ତା ହେଲେ ବି ବହୁତ ରାସନ ସରସି, ଆପଣମାନେ ଜାଣୁଥିବେ। ଆଉ ବିଶ୍ରା ଛକେ, ବିଶ୍ରା ଛକରୁ ଟିକେ ଭିତରକେ ଫୁଲବାରୀ ବସନ୍, ହେ ଏରିଆ ବୋଧେ, ହେ ଏରିଆ ବୋଲି କହୁଛନ୍, ଭଲସେ ତ ଜଣା ନିହା ପଡ଼େ ହେ ଏରିଆ, ଲେକିନ୍ ଦେଖୁ କେତେ ଦୂର ସୁନ୍ଦରଗଡ଼କେ ଲକଡାଉନ୍ କରୁଛନ୍। ବହୁତ ଲୋକ ତ ବାହାରୁ ବୋଧେ ଆସିଥିବେ, ହେଇଥିବା କାଣା ମୁଁ ହେତିକି ଡିଟେଲ୍ ନେଇ ଜାନି, ନ୍ୟୁଜ୍ରେ ସେଟା କହୁଛେ। ସୁନ୍ଦରଗଡ଼ ବି ବହୁତ ଷ୍ଟ୍ରିକ୍ କରିଦେବେ, ରାସନ ଫସନ ଆଣିକି ଘରେ ରଖବା କଥା, ଘରୁ ଉପରେ ବାହାରି ନାଇଁ ହୁଏ ଏତିକି ଷ୍ଟ୍ରିକ୍ ହେବା ଯେ ବୋଧେ ଆଜି ଜଣାଶୁଣା ପଡ଼ିଲା। ଠିକ୍ ଅଛେ, ଫେର୍ ଆପଣଙ୍କ ସାଙ୍ଗେ କଥା ହେବି। ଚାଲୁନ୍ ବିରିୟାନୀ ଲାଗି ଏଇଟା ଚାଉଲ ପହଲା ବାହାର କର୍ମା, ପାଣି ଦେଇକିନା ବୁତରେଇ ଦେମା, ଅଧା ଘଣ୍ଟା କେତେ ବୁତରେଇ ଦେମା। ବୁତରାଲା ପରେ ପାଣି ଇଆଡ଼େ ବସେଇ ଦେମା ଗରମ ପାଣି, ଗରମ ପାଣିରେ ଆମେ ଗରମ ମସଲା ଦେମା, ଯେନ୍ତାକି ଡାଲଚିନି ଆଉ ଆମର ବଡ଼ ଇଲାଚି ଆଉ ତେଜପତ୍ର ଦେଇକିନା ପାଣିରେ ଫୁଟେଇ ଦେମା। ଆଉ ତାପରେ ଏଇଟା ପିଆଜ ଯେନ୍ କଟା ହେଇଛେ, ପିଆଜକେ ଛାନ୍ମା ହେଟା, ଦେଖୁନ୍ ପିଆଜ କଟା ହେଇଛି, ପିଆଜ ରସୁଣ ତାପରେ ମସଲା ଲାଗି ରେଡ଼ି କରାହେଉଛେ। ଏଇଟା ମସଲା ବାଟି ଦେମା, ବାଟିଲା ପରେ ପିଆଜ ବହୁତଟେ ଲାଗ୍ସି ନା, ବହୁତଟେ ପିଆଜ କାଟି ଲାଗ୍ସି, ପିଆଜ କାଟିକିନା ଦେଖୁନ୍ ଏଇଟା ଛାଣ୍ମା, ଏଇଟା ପିଆଜ ଛଣା ଅଲଗା ରଖ୍ମା, ମସଲା ବଟା ଅଲଗା କର୍ମା। ଏଇଟା ପିଆଜ ଦେଖ ଛାଣିକି ରଖା ହେଉଛି ଏବେ, ତାପରେ ଏଇଟା ମସଲା କଷା ହେଉଛି, ମସଲା କଷିକିରି ଚିକେନ୍କେ ସେଥିରେ କଷି ଦେମା, ଯେନ୍ତା ଆମେ ତ ଚିକେନ୍ କଷା କରସୁଁ, ଆପଣଙ୍କୁ ରେସିପି ନାଇଁ ଦେଖେ ଡାଇରେକ୍ଟ ରନ୍ଧା, ଆପଣ ତ ଜାଣିଥିବେ ଚିକେନ୍ କଥା ଆମେ ନର୍ମାଲି କଷ୍ମା। ତାପରେ ଏଇଟା ବିରିୟାନୀ ଲାଗି ସବୁ ରେଡ଼ି କର୍ମା, ଲେମ୍ବୁ ରସ ସସ୍ ଆଉ ଗାଈ ଘିଅ ସେଥିରେ ଦେଇଦେମା, ଆଉ ସବୁକେ ମିଶେଇକିରି ଫେଣ୍ଟି ଦେମା, ସବୁକେ ରେଡ଼ି କର୍ମା। ଏଇଟା ସବୁ ଲେୟାର ଦେବାର ଲାଗି ଦେଖୁନ୍, ଏଇଟା ତିନିଟା ଜିନିଷ ମିଶେଇ ଦେମା, ଆଉ କ୍ଷୀରରେ କେଶର ଦେଇକିନା ଏଇଟା ବନାମା, ଆଉ ଫୁଡ୍ କଲର୍ ଗୋଟେ ଦେଇକିରି କଲର୍ଟେ ବନାମା, କାହିଁକି ଭାତଟା ଖରାପ ହେବା ବୋଲି ତିନିଟା। ଆଉ ସିଆଡ଼େ ଆମର ବିରିୟାନୀ ମସଲା ରେଡ଼ି କର୍ମା ଦେବାର ଲାଗି, ଆଉ ପିଆଜ କଟା, ଧନିଆ ପତ୍ର ଆଉ ପୁଦିନା ପତ୍ର କାଟିକିରି ରେଡ଼ି କର୍ମା ଦେଖୁନ୍। ଗୁଲାପ ଜଳ ବି ଟିକେ ନେମା, ଇଆଡ଼େ ଅଣ୍ଡାକେ ସିଝେଇ ଦେମା, ଅଣ୍ଡା ସିଝା ବି ଲାଗ୍ବା ସେଥିରେ ସଜାବାର୍ ଲାଗି, ଅଣ୍ଡାକେ ସିଝେଇ ଦେମା ପ୍ରେସର୍ରେ ଗୋଟେ ସିଟିରେ, ଅଣ୍ଡା ବଢ଼ିଆ ସିଝି ଯାଇସି ଆଉ ଜଲ୍ଦି ବି ହେଇଯାଇସି, ଆପଣମାନେ ଟ୍ରାଏଲ୍ କରିବେ। ଦେଖୁନ୍ ଏଇଟା ଅଣ୍ଡା ସିଝା ରେଡ଼ି ହେଲା, ଆଉ ଏଇଟା ଚିକେନ୍ କଷା, ତାର୍ପରେ ଏଇଟା ଆମେ ଦେଖୁନ୍ ଲେୟାର୍ ଦେବା ଷ୍ଟାର୍ଟ କର୍ମା, ଧନିଆ ପତ୍ର ପୁଦିନା ପତ୍ର, ପୁଦିନା ପତ୍ର ଛଣା ହେସି ଯେ ଆମେ ନେଇ ଛାଣି ବାସ୍ନା ଭଲ ଦେବା ବୋଲି, ଆଗ କଢ଼େଇରେ ଏ ଗୋଟେ ଡେକ୍ଚି ଥି ଆମେ ତଳେ ସବୁ ପିଆଜ କଟା ସବୁ ଦେଇଦେମା, ଆଉ ଭାତକେ ଲେୟାର ଦେଇଦେମା, ତାର ଉପରେ ବିରିୟାନୀ ମସଲା ଦେଇଦେମା, ଆଉ ଟମାଟୋ ସସ୍ କଲର୍ ଯେନ୍ ଯାହା ଯାହା ଆପଣଙ୍କୁ ଦେଖାଲି ସବୁ ଟିକେ ପକେଇଦେମା, ଆଉ ତା ଉପରେ ଚିକେନ୍ ବି ଦେଇଦେମା, ଚିକେନ୍ ପିସ୍, ଧନିଆ ପତ୍ର ପୁଦିନା ପତ୍ର ସବୁ ଦେଲା ପରେ ଚିକେନ୍କେ ଦେଇଦେମା, ଫେର୍ ଭାତ ଦେମା, ଫେର୍ ଭାତ ଏନ୍ତା ଲେୟାର ଲେୟାର କର୍ମା, ଏନ୍ତା କରି ପୁରା ଯେତେ ଥିବା ଆପଣଙ୍କ ଯେତେ ସାମଗ୍ରୀ ଥିବା ପୁରା ଥିଲା ତ ସବୁ ଲେୟା ଲେୟା ଦେଇକିରି କର୍ମା। ଆଉ ଇଟାକେ କାଁ କର୍ମା, ସବୁକେ ହେଇସାରିଲା ପରେ ଭଲସେ ଢକ୍ନି ଖାପିକିନା ଚାରିଆଡ଼େ ଅଟା ଦେଇଦେମା, ହେଟା ଆଉ ଆପଣଙ୍କୁ ମୁଇଁ ଦେଖେଇ ନେଇ ପାରିଲି ନ। ଆଉ ତାହାକେ ସିମ୍ରେ ଅଧା ଘଣ୍ଟା
गैस रे बसे दमा साके ताबा ताबा गुटे ती बसे मा नले नै बसले भी पूरा सिम करके बसे देले भी असुविधा नै होए ताबा ते बसले बेसी भल है सिम रे गैस रे भी बसे दमा मोटा डेकची अछ बोले किछ असुविधा नै होए सेरा सब कारण जते सामान दिया हेतबा कारण कि से भितरे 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 तार जते बासना सब भात के पळे आसबा हेतिर लागि देखुन एंता करिकि नै सब लेयर दिया होते देखुन डेकची रे लेयर सरला परे से प्रोसेसटा करमा से प्रोसेसटा आपन के मु देखे नै पारली जेना कि बाहर भितर पूरा भितर जेना से पवन गेस्ट आज पूरा रही जावा हेन्ता अनुसार पूरा सिल करदेमा आ बसेदमा देख आम बिरयानी तापर रेडी ही जावा सबके देदमा जहाँ थे भात रखाई गुलाब जल भी दिखे गुलाब जल भी पकामा बास्ना भल है फ्लेवरटा से धनिया पतर चिकेन एंता सब देखुन जितना लेयर हाँ आप से लेयर करेंगे तपर अंडा के ऊपर सजे दमा देख अंडा के फाल करमा ये गुटा दिखे देख ये गला दम हालाप थाली थी कचुम्बर भी तेल रेडी कचुम्बर आप पिज गाजर फाल सब देपारे आप हेलो फ्रेंड पूरा देखुन सन्ध्या का राति गला न सात बाजी गला न बढ़िया लगुचे उपरे गुटे भी तारा ने बाहरी देखुचन कि नहीं भल लगुचे मुई ऊपर टिके आईसे आपन मने केंता अछन केंता अछन दुई थर तीन थर पचरे देली न खराब ने बुझबे आमे सात चुई पी सारल ऊपर के टिके भल लगुचे तले पूरा गुमकी जाऊचे भल लगुचे हेति लगे ऊपर आईसु समस्ते छुआ मने खेलुछन आसिकी उपरे अच्छू इटा आज आम बिरयानी देखे आपन मैंने केन्ता हिचे कहबे कमेंट करबे टिके टिके खाई पकाबे मुझे तो आप घर के पहुँचे नहीं पारे मोर वीडियो रेगा खाई पकाबे नहीं जीवे एबे मोर शाशु तेतुड़ी रखीले तो तेतुड़ी टिके ठेसमा तेतुड़ी टिके ठेसिके मंजी बाहर कर लगवा आपरे नुण पाग करना सुखे लगवा मुई बड़ी मन भी टिके पकामी बोलछन जे बड़ी मन भी पके निहा पारूँ चावल बड़ी टिके ये लॉकडाउन लगे तो लिया बड़ी लिया बिक्री नहीं करी आनवा जहाँ थी चैत मस मंगलवार के सब लिया सरी जाइए मोर पाखे लिया चावल बड़ी गुटे भी नैन सब सरी जाइए मोर माँ आख चावल बड़ी पकई कि पठे दूसरा बलांगीरु तो बोले सुविधा होता मुई मत पके नहीं लगुला यहाँ दुई वर्ष होगा मोर माँ भी नहीं पार्बार पकई हेटर लगी ठीक अच्छे आज मुई ब्लॉग इन रखुचे कल फिर कथा हे आप संगे आपण मैंने सब्सक्राइब करेंगे कमेंट करेंगे सेयार करेंगे बेल आइकन के प्रेस कर देबे ठीक अच्छे बाय।